ມື້ນີ້ຊິນອນແຕ່ເວັນເດ້ພີ່ນ້ອງເອີຍ ນ້ຳບໍ່ອາບເດ້ພີ່ນ້ອງ ຄ້ານອາບ. ອາບແລ້ວເດ້ ມື້ເພນ ມື້ເພນນີ້ ຊັກແຫ້ງນອນເລີຍເດນີ້. ໂອ້ຍ ເຈັບຫົວບໍ່ສຳບາຍ ກິນຢາ ກິນຢາແລ້ວຢາກຫຼັບ ອັນນີ້ຢາກຸມ ນອນແຕ່ເວັນພັກຜ່ອນ. ຂ້ອຍສົດຊິນອນແລ້ວມື້ນີ້ ລະຮູ້ເມື່ອຍາມໃດຈັ່ງຊິອາບນ້ຳ. ຄລິບກໍບໍ່ໄດ້ເຮັດເລີຍພີ່ນ້ອງເອີຍ ວ່າຊິໄປເຮືອນອີ່ແມ່ຍັງບໍ່ໄດ້ໄປເລີຍ ເປັນວິນໆວຽນໆເລີຍ ບໍ່ໄດ້ເມືອຮອດເຮືອນແມ່ຊ້ຳ. ຫາເບິ່ງເສື້ອຜ້າຂ້ອຍຢູ່ພຸ້ນນີ້ ອັນນັ້ນຄົນເວົ້າໃສ່ຂ້ອຍນະ ອາບແດ່ກວ່ານ້ຳນະ ເສື້ອນີ້ຈັກມື້ແລ້ວວ່າຊັ້ນ ເວົ້າໃສ່ຂ້ອຍ. ອ້າວ ຊິຈັກມື້ເທົ່າໃດ ຂ້ອຍກໍຊັກຄູ່ມື້ເດ້ລະເສື້ອຂ້ອຍ ເຖິງຂ້ອຍຊິໃສ່ໂຕເກົ່າໂຕຊ້ຳໂຕເດີມ ຂ້ອຍກໍຊັກເດີພີ່ນ້ອງເດີ ເສື້ອຜ້າ. ບໍ່ແມ່ນວ່າຊິມາກອງອະເຍາະອະແຍະແລ້ວບໍ່ຊັກ ເຄື່ອງຊັກຜ້າກໍມີ. ເຈັບຫົວຢາກນອນເດນີ້ ຊິນອນຈັກ 2 ຊົ່ວໂມງໜຶ່ງດອກ ກໍນັ້ນກໍລຸກນອນພັກຜ່ອນກ່ອນ ບໍ່ໄຫວ ເມື່ອຍ ເປັນເມື່ອຍແລ້ວເດ້ບໍ່ ຫຼືວ່າຊິຕາຍແລ້ວບໍ່ເນາະ ຄືເຂົາເຈົ້າເວົ້າບໍ່ພີ່ນ້ອງ. ຝາກເບິ່ງລູກຂ້ອຍແດ່ເດີ ເບິ່ງຜົວຂ້ອຍນຳ. ລູກຂ້ອຍຄຳພ້າຄຳພອຍແລ້ວບາດນີ້ ເພິ່ນຮອດມານາຢູ່ນີ້ ມື້ອື່ນຊິໃຫ້ພໍ່ເພິ່ນເນາະ ຂ້າມມາບໍ່? ເປັນຫວັດແລ້ວບໍ່ໄດ້ໄປໂຮງຮຽນຢູ່ຫັ້ນ ວ່າເປັນຫວັດແລ້ວກໍຢຸດໄປເລີຍ ບໍ່ຕ້ອງໄປ ແຄ່ນັ້ນແຫຼະ. ລູກເຮົາດອກ ຮຽນບໍ່ທັນໝູ່ກໍລູກເຮົາດອກ ບໍ່ແມ່ນລູກຄົນອື່ນດອກພີ່ນ້ອງ. ມີຫຍັງເຮົາກໍເບິ່ງເອົາເອງນະ ລູກເຮົາ ຊິເປັນ ຊິເປັນບ້າກໍລູກເຮົາ ດີກໍລູກເຂົາ ລວຍກໍຄົນອື່ນ ບໍ່ແມ່ນເຮົາ ຈົນກໍແມ່ນເຮົາເນາະພີ່ນ້ອງ.